ນ້ອງຈຸກີໄປນຳເອື້ອຍເພິ່ນ ແລ້ວກະໄປກັບສາວປາຍ ພີ່ນ້ອງເອີຍ ເພິ່ນໄປນີ້. ງາມບໍ່ສາວປາຍ ງາມບໍ່ ຖືກໃຈຢູ່ບໍ່? ງາມ. ສະເປັກບໍ່ ສະເປັກບໍ່? ສະເປັກຢູ່ບໍ່? ສະເປັກ. ສະເປັກເນາະ. ລົມກັນຮອດຂັ້ນຕອນໃດເດ້ ແບບຂໍກັນເປັນຜູ້ບ່າວຜູ້ສາວຫຍັງ ຫຼືວ່າ ແມ່ນ ກຳລັງຄຸຍຢູ່? ຄຸຍແລ້ວສັບຕາຍ. ໂທລະສັບຕາຍຊ້ຳ ໂທລະສັບກະກີດຂວາງ. ຄຸຍໄດ້ມື້ດຽວວ່າສັບຕາຍ. ນ້ອງເພິ່ນຮູ້ຢູ່ບໍ່ວ່າໂທລະສັບຕາຍ? ຮູ້. ລາວຮູ້ຢູ່ວ່າໂທລະສັບຕາຍເນາະ. ບອກລາວແລ້ວບໍ່ວ່າຊິມາມື້? ບອກແຕ່ຄືນນີ້. ອໍ ບອກແຕ່ມື້ຄືນນີ້. ບອກວ່າຊິຂຶ້ນເຊໂປນເນາະ. ຄືບໍ່ຊວນເຂົາເຈົ້າມາຫຼິ້ນຢູ່ພີ້ລະ? ບໍ່ມີເງິນ. ຮະ? ບໍ່ມີເງິນກໍເລີຍບໍ່ກ້າຊວນເຂົາເຈົ້າມາ. ໂດຍ ໂດຍ. ເມືອງເຊໂນຮ້ອນຫົວຢາກແຕກ ພີ່ນ້ອງເອີຍ. ມາຮອດເມືອງເຊໂປນ ຝົນເທລົງມາປານຟ້າຮົ່ວມື້ກີ້ນີ້ ປ້າ ຕົ້ນໄມ້ຕົ້ນຕອກ ຊ່ຳສີຂຽວ ຊ່ຳສີງາມ ບາດນີ້ ພີ່ນ້ອງເອີຍເນາະ. ໄຂ່ມົດແດງ ໂອ້ຍ ຕຶງປານຫຍັງແລ້ວບາດນີ້ ພີ່ນ້ອງເອີຍເນາະ. ມາພ້ອມຟ້າພ້ອມຝົນເລີຍ ມາຮອດອັນວ່າບ້ານນ້ອງຈັນນ້ອງຮົວມື້ກີ້ນີ້. ຕອນມາຮອດໃໝ່ໆ ກໍຍັງແດດຢູ່ເດ້ ພີ່ນ້ອງເອີຍ. ພໍອອກໃຫ້ນ້ອງສຸກີປະແປ້ງນ້ອງຈັນເທົ່ານັ້ນແລ້ວ ພີ່ນ້ອງເອີຍ. ສົງໄສຜິດຮີດບໍ່ຈັກ ພາຍຸເຂົ້າຝົນຕົກ ພີ່ນ້ອງ. ປາດໂທ້ ຊຸ່ມຊື່ນເລີຍເມືອງເຊໂປນ. ເປັນນຳນ້ອງອັນວ່າສຸກີປະແປ້ງ ອັນວ່ານ້ອງຈັນ ຫຼືວ່າເປັນແນວໃດຜູ້ນີ້ເນາະ. ເອົາ ພີ່ນ້ອງເອີຍເນາະ ມາຮອດຈອດເຖິງເປັນທີ່ຮຽບຮ້ອຍ. ຍັງບໍ່ໄດ້ໂທຫາທາງຕູ້ພໍ່ຕູ້ແມ່ຢູ່ ຍັງບໍ່ໄດ້ໂທບອກກໍມີເດ້ ພີ່ນ້ອງເອີຍ ວ່າມາຮອດແລ້ວ ຢ້ານເພິ່ນຖ້າເພິ່ນຄອງເນາະ. ແຕ່ວ່ານ້ອງເພິ່ນວ່າຍັງບໍ່ທັນໄດ້ຢາກກັບ ຢາກໄປຫຼິ້ນສົງການຢູ່ພຸ້ນແຫຼະ ວ່າຊັ້ນວ່າ ເຊບັງຫຽງ. ກໍເລີຍມາຢ້ຽມມາຢາມທາງຫຼານນ້ອຍ ຜູ້ເພິ່ນຄອດໃໝ່ນີ້ແຫຼະ ພີ່ນ້ອງເອີຍ. ນ້ອງຊື່ຫຍັງວະ ລຸງລືມຊື່ແຫຼະ. ລູກຂອງອາເຈືອງ ລູກຂອງນ້ອງຮາງເນາະ ພີ່ນ້ອງເນາະ. ນ້ອງເພິ່ນກະໄດ້ລູກຄົນທີສອງ ວ່າຊັ້ນວ່າ. ຕອນຮູ້ຈັກກັບນ້ອງໃໝ່ໆຫັ້ນ ຄືວ່ານ້ອງເພິ່ນຫາແຕ່ຄອດລູກຄົນໃຫຍ່ ວ່າຊັ້ນວ່າ. ບັດເຮັດເຮືອນແລ້ວໆ ບັດຄອດຫຼັງ ຄອດຄົນທີສອງ ວ່າຊັ້ນ. ອ້າວ ໄວດີຫຼໍ. ອາເຈືອງນີ້ບໍ່ທຳມະດາເດ້ ອາເຈືອງນີ້ເນາະ ເກັ່ງຂະໜາດເລີຍ ອາເຈືອງນີ້ ມີລູກສອງລະ. ລຸງ 40 ຫາແຕ່ມີລູກສອງຄືກັນ ພີ່ນ້ອງ ລຸງກໍໄດ້ເນາະ. ຜູ້ໜຶ່ງກໍຢູ່ທາງຝັ່ງໄທ ຢູ່ຈັງຫວັດກາລະສິນ ຢູ່ອຳເພີຍາງຕະຫຼາດ ບ້ານໂຄກໃຫຍ່ ພີ່ນ້ອງເອີຍ. ບັກຫຼ້າເພິ່ນກໍ 17 ຊິ 18 ແລ້ວລະ ບີຍາເນາະ. ນີ້ໆກໍ 3 ປີປາຍ ມີສອງຄົນກໍພໍແລ້ວ ພີ່ນ້ອງເອີຍ ເພາະວ່າອາຍຸຫຼາຍແລ້ວລ້ຽງບໍ່ໄຫວ ພີ່ນ້ອງເນາະ. ຄັນວ່າອາຍຸເຮົາຍັງນ້ອຍ ບັດເຮົາກໍຍັງຊິໄດ້ໃຫ້ນ້ອງເພິ່ນຮຽນຈົບຮຽນອັນນີ້ກໍຍັງວ່າ ອັນນີ້ໄຄແດ່ ເອົາສ່ຳນີ້ກໍພໍ ມັນຫາເງິນບໍ່ເກັ່ງ ແລ້ວກໍເຖົ້ານຳແດ່ແຫຼະ ພີ່ນ້ອງເອີຍ ຫຼັກໆກໍໄດ້ເນາະ. ໂດຍ ເອົາ ກາບທັກທາຍສະບາຍດີເດີ ພໍ່ແມ່ພີ່ນ້ອງ FC ຜູ້ໃຫຍ່ໃຈດີເບິດສູ່ຄູ່ສູ່ຄົນ. ເພາະວ່າມາຮອດແລ້ວ ພີ່ນ້ອງເອີຍ ມື້ນີ້ກໍເປັນມື້ວັນທີ 16 ເນາະ ພີ່ນ້ອງເນາະ. ເອົາ ດີໃຈນຳຜູ້ໃດຖືກເລກຖືກຫວຍໄທມື້ນີ້ເນາະ ພີ່ນ້ອງເນາະ. ຂ້າງລ່າງອອກ 77 ວ່າຊັ້ນວ່າ ຂ້າງບົນອອກ 612 ພີ່ນ້ອງເອີຍເນາະ. ຫຼຸດຈຸດປຸດ ພີ່ນ້ອງເອີຍ ລຸງກັບບ່າວຈັນ ຮຽບຮ້ອຍ. ເບິດຫຼາຍບາດເຕີບ ຄັນເປັນເງິນໄທກໍຄົນໜຶ່ງກໍ 300-400 ບາດພຸ້ນແຫຼະເນາະ ພີ່ນ້ອງເນາະ. ຫຼິ້ນສົງການ ຫຼິ້ນບຸນບັ້ງໄຟ ຄິດວ່າຊິຫາໂຊກຫາລາບມາຊ່ອຍ ບໍ່ແມ່ນຊ້ຳ ແຮງຊ້ຳແຮງເຕີມ ກໍເລີຍບໍ່ຖືກຊ້ຳເນາະ. ບ່າວຈັນກໍມິດຈີລີ ວ່າຊັ້ນວ່າ. ໂອ້ ພີ່ນ້ອງເອີຍ ເວົ້ານຳເລກນຳຫວຍນີ້ເນາະ ພີ່ນ້ອງເນາະ ບໍ່ແມ່ນເລື່ອງງ່າຍປານໃດ. ເອົາ ແຕ່ວ່າກໍສ່ຽງໄປຫັ້ນແຫຼະເນາະ. ໂດຍ ຕອນນີ້ບ່າວຈັນເພິ່ນກຳລັງໄປຖ່າຍນ້ອງຮາງກັບລູກສອງຄົນ. ອາເຈືອງຄືຊິບໍ່ຢູ່ດອກ ຄິດວ່າມື້ນີ້ໜ້າຈະໄປຫາປະແປ້ງຜູ້ສາວສ່ຳນ້ອຍແລ້ວບໍ່ຈັກເນາະ ພີ່ນ້ອງເນາະ. ໂດຍ ຫຼືວ່າໄປແກ່ກ້ວຍບໍ່ ຫຼືວ່າແນວໃດບໍ່ນີ້. ອາເຈືອງບໍ່ຄ່ອຍຢູ່ຊື່ດອກ ອາເຈືອງລາວຂະຫຍັນ ຍາມກາງຄືນກໍໄປຫາຍິງໜູ ຍາມມື້ເວັນກໍ ໄປແກ່ກ້ວຍແດ່ ໄປເຮັດສວນນັ້ນສວນນີ້ແດ່ເນາະພີ່ນ້ອງ ໃຜຈ້າງລາວກໍໄປຫັ້ນນະພີ່ນ້ອງ. ໂດຍ ແຕ່ວ່າຄົນເຂດນີ້ນີ້ ສູ້ກອງມີບໍ່ໄດ້ດອກພີ່ນ້ອງ ເລື່ອງດຸເດ້. ກອງມີບໍ່ໄດ້ໄປໃສ ບຸນສິນ ອັນນີ້ກໍໄປນີ້ ຈັກວ່າແດດອ່ອນ ຊິວ່າເສຍຫຍ້າແລ້ວຈັກ ກອງມີດຽວນີ້ນະ ເສຍຫຍ້າຢູ່ພຸ້ນແຫຼະ ສວນມັນພຸ້ນໄປຈັກ ນ້ອງເພິ່ນເນາະພີ່ນ້ອງ. ຍັງບໍ່ໄດ້ໂທບອກຊ້ຳວ່າມາຮອດແລ້ວເນາະພີ່ນ້ອງ. ໂດຍ ຈັ່ງໃດກະປີໃໝ່ທາງໄທເນາະພີ່ນ້ອງ ຜ່ານໄປແລ້ວ ທາງລາວກໍຍັງເຫຼືອອີກມື້ໜຶ່ງເນາະ. ມ່ວນຊື່ນກັນຢູ່ບໍ່ພີ່ນ້ອງເອີຍ ຫຼິ້ນສົງການປີນີ້ເນາະ. ແຕ່ວ່າທາງລຸງຍັງບໍ່ໄດ້ປະແປ້ງໃຜຈັກຄົນພີ່ນ້ອງເອີຍ ລູກສາວກໍຍັງບໍ່ໃຫ້ບາຍ ເມຍກໍຍັງບໍ່ໄດ້ໃຫ້ຈັບ ເພາະວ່າແຕ່ລະມື້ນະ ຢູ່ນຳກັນຢູ່ ແຕ່ວ່າບໍ່ມີເວລາ ເວົ້າງ່າຍໆຊະ ຜົວກະພາກັນໄປສັງສັນກັບໝູ່ກັບພວກທີມງານຫັ້ນແຫຼະພີ່ນ້ອງເອີຍ ເມຍກະສັງສັນກັບເມຍທີມງານຢູທູບ ເມຍເບົາຈັນ ແມ່ນ້ອງເຊີ ແລ້ວກະເມຍບູນສາລະວັນ ເມຍບູນບ້ານປ່າເນາະພີ່ນ້ອງ ແລ້ວກະຫຼາຍຄູ່ຫຼາຍຄົນ ແມ່ນ້ຳພິງນຳ ສາວທຸງສາວທອງ ມ່ວນກຸບຢູ່ພີ່ນ້ອງເອີຍເນາະ ບຸນບັ້ງໄຟ ບຸນຫົດນ້ຳສົງການເຮົາເນາະ. ເອົາ ພີ່ນ້ອງເອີຍ ມີແຕ່ວ່າຖ້າລໍເບິ່ງຫຼານກ່ອນ ແມ່ຍິງຜູ້ຊາຍບໍ່ນີ້ ລຸງກໍຍັງບໍ່ໄດ້ຮູ້ເລີຍພີ່ນ້ອງ ຍັງບໍ່ໄດ້ຖ່າຍຈັກເທື່ອຢູ່ເນາະ. ໂດຍ ໂດຍ ສະບາຍດີພຸ້ນລະ ສະບາຍດີ. ໂທບອກເອື້ອຍແລ້ວບໍ່? ຍັງ ຍັງບໍ່ໄດ້ໂທບອກຕຸພໍ່ຕຸແມ່ຊະບໍ່? ໂທລະສັບເພ ໂທລະສັບເພ ແມ່ນ ຖືກນ້ຳ ໂດຍ ໂດຍ ໂທລະສັບເສຍ ດຽວ ເບີຫຍັງ ເບີອັນຕຸພໍ່ນະ ເບີກອງມີເບີຫຍັງ? ຈັກລົງບໍ່ໄດ້ອັນ ເບີພໍ່ເດ້ ແມ່ນ ເບີພໍ່ກໍຈຳບໍ່ໄດ້. ແມ່ນ ເອົາ ດຽວເບິ່ງທາງອັນນີ້ກ່ອນພີ່ນ້ອງເອີຍ ເບິ່ງອັນວ່າທາງອັນວ່າເຟສບຸກກ່ອນ ບໍ່ຮູ້ວ່າເຄື່ອງນີ້ເປັນເພື່ອນກັບນ້ອງເພິ່ນບໍ່ນີ້ ກໍມີ ເປັນແຕ່ເພື່ອນກັບໃຈດີ ນີ້ກະເປັນທາງນ້ອງລຽງ ແຕ່ວ່າໃສລະ ຫຼານກະຫາບໍ່ພໍ້ຊ້ຳພີ່ນ້ອງເອີຍ. ພໍໂທຢູ່ເຊົ້ານີ້ບໍ່ມີສາຍຮັບ. ມັນ ໂທຕິດ ແຕ່ວ່າຮັບບໍ່ໄດ້ ມັນບໍ່ເຫັນເນາະ. ຄືຕ້ອງໄປປ່ຽນໜ້າຈໍໃໝ່ແມ່ນບໍ່ຫຳ? ແມ່ນ. ມີເງິນເທົ່າໃດຊິໄປປ່ຽນໜ້າຈໍໂທລະສັບ? ຈັກ ຍັງບໍ່ໄດ້ຖາມຊ້ຳ. ຖາມໃຜ? ຖາມຫວຽດ. ອໍ ຄືຕ້ອງຖາມຜູ້ປ່ຽນເນາະລະເນາະ. ເປັນຈັ່ງໃດເຮີ້ຍ ອັນວ່າຄວາມຮູ້ສຶກບ້ານ ທາງບ້ານອ້າຍກັບບ້ານເຈົ້າ ທາງໃດແບບວ່າມ່ວນກວ່າກັນ? ທາງນີ້ກໍມ່ວນ ທາງນັ້ນກໍມ່ວນ. ທາງນີ້ກໍມ່ວນ ທາງນັ້ນກໍມ່ວນ. ແຕ່ທາງນັ້ນມີຜູ້ສາວມ່ວນກວ່າ. ທາງນັ້ນມີຜູ້ສາວມ່ວນກວ່າ. ເອົ້າ ພີ່ນ້ອງເອີຍ ໄປພໍ້ກັນທາງໃດແລ້ວບັດທີນີ້? ຢ່າບອກເດ້ວ່າອັນແອບມາ ອັນນ້ອງປາຍ ອັນຜູ້ອັນວ່າຂາວໆຫະ ຊິໄດ້ເປັນເຂີຍບ້ານໂຄກກັບບັດນີ້ແຫຼະ ພີ່ນ້ອງເອີຍເນາະ. ຈຸກີບໍ່ໄດ້ມີແຟນບໍ່? ບໍ່ມີ. ບໍ່ມີ. ແມ່ນ. ໂສດ. ໂສດ ໂສດ. ຫຼໍ່ປານນີ້ເຂົາກໍຍັງປ່ອຍໃຫ້ວ່າງຢູ່ເນາະ ເນາະ. ຜູ້ສາວ ບ້ານນີ້ແຕ່ບໍ່ມີໃຜ. ໄປນຳຜູ້ສາວ. ໝູ່ໄປນຳແຕ່ຜູ້ສາວ. ແມ່ນ. ເຈົ້າຂອງບໍ່ມີໃຜ. ຄືບໍ່ຫາຫຳ? ມັນບໍ່ພໍ້ຄົນມັກບໍ່ເຮີ້ຍ? ແມ່ນ. ໂອ້ຍ ບໍ່ພໍ້ຄົນຖືກໃຈເນາະ. ເຂົານີ້ບໍ່ຖືກໃຈ. ໂດຍ ແຕ່ເວົ້າງ່າຍໆ ກໍຄືເຮົາກໍບໍ່ກ້າຈີບໃຜນຳແນ່ເນາະ ສຸກີເນາະ ເງິນບໍ່ມີເນາະ ຫຳເນາະ. ຄັນມີເງິນສະກ້າໂລດ. ເວົ້າງ່າຍວ່າພາໄປກິນຫັ້ນກິນນີ້ ເຮົາກໍຍັງວ່າກ້າພາໄປເນາະຫຼະເນາະ. ໂດຍ. ອັນນີ້ຊິກ້າພາໄປໃສໜ້ອຍເນາະ. ແມ່ນ. ພີ່ນ້ອງເອີຍ ເງິນເດືອນເຂົາຈ່າຍແລ້ວບໍ່? ເງິນເດືອນເຈົ້າອັນນັ້ນ ຮະ? 2 ເດືອນຄ້າງ. ເຂົາຄ້າງຈົນ 2 ເດືອນພຸ້ນ. ແມ່ນ. ຄືບໍ່ຈ່າຍຈັກກີບເລີຍບໍ່ລະ? ລາວບໍ່ໄດ້ມາຮອດໂຮງງານ. ຂໍຖາມກໍວ່າ ເບິ່ງມື້ອື່ນ ມື້ອື່ນເດີ. ມື້ອື່ນມື້ຮືຢູ່ຫັ້ນແຫຼະຕິ? ແມ່ນ. ຜັດວັນປະກັນພຸ່ງຢູ່ຫັ້ນເນາະ. ເພິ່ນກໍບໍ່ຈ່າຍ. ໂດຍ ໂດຍ ຂະມັງເດ້ ບໍ່ຈ່າຍກໍເຮົາຊິໄປກິນຫຍັງ ໝູ່ບໍ່ຈ່າຍເຮົາເນາະ. ກໍມີແຕ່ວຽກດຽວນັ້ນລະທີ່ເຈົ້າເຮັດນັ້ນລະ. ໂດຍ ມີວຽກດຽວ. ຄືທີ່ເຫຼືອກໍບໍ່ມີລະເນາະ. ແມ່ນ. ເພາະວ່ານ້ອງບໍ່ມີວຽກເຮັດ ພີ່ນ້ອງເອີຍ. ຕູ້ພໍ່ລາວກໍເລີຍຂໍໃຫ້ນ້ອງນະມາຈັບກ້ອງໃຫ້ລຸງ ຂໍວຽກເຮັດແດ່. ວຽກໜັກນ້ອງເຮັດບໍ່ໄດ້ ນ້ອງມັນເປັນເຈັບແອວ 2 ໂມງ ຕອນນັ້ນເຂົາມາແຄ່ລຳ. ເວົ້າງ່າຍວຽກໜັກ ວຽກຫາບ ວຽກແບບແບກ ວຽກຫຍັງຊີ້ເນາະຫຼານເນາະ. ໂດຍ ຕອນນັ້ນໄປເຮັດຢູ່ໂຮງງານນ້ຳດື່ມນີ້ເດ້ ຢູ່ນ້ຳ ແລ້ວເຂົາໄປກວດ ແລ້ວເພິ່ນໄປກວດ ແລ້ວເຂົາວ່າເປັນໝາກໄຂ່ຫຼັງ. ເຈົ້າຫັ້ນໃດ? ເພາະວ່າ ນັ່ງຊື່ໆກໍຍັງເຈັບ. ເພາະວ່າໜຶ່ງມາຄືສຸກີນີ້ກິນນ້ຳ ກິນນ້ຳອັນວ່ານີ້ເດ້ພີ່ນ້ອງ ກິນນ້ຳອັນທີ່ມາຈາກພູເຂົານະ ແລ້ວເປັນນ້ຳມັນປົນເປື້ອນ ປົນເປື້ອນຄືພວກຂີ້ເຫຍື້ອຂີ້ຕອງ ພວກທີ່ເຮົາມອງບໍ່ເຫັນຫັ້ນແຫຼະ ທີ່ແບບວ່າງ່າຍວ່າຄືເຮົາເບິ່ງດ້ວຍຕາເປົ່າບໍ່ເຫັນນັ້ນແຫຼະ. ນ້ຳບາດານຢູ່ໂຮງງານກໍກິນຕະຫຼອດ. ບາດທີນີ້ແຫຼະ ມັນບໍ່ໄດ້ກອງໄດ້ຫຍັງເລີຍນະ ມັນກໍເລີຍວ່າແບບວ່າເປັນໜິ້ວໝາກໄຂ່ຫຼັງສ່ວນຫຼາຍ ເພາະວ່າໝາກໄຂ່ຫຼັງເປັນເຄື່ອງກອງເດ້ ມັນກໍເລີຍແບບວ່າເຮັດໃຫ້ເຮົາມີສານຕົກຄ້າງ ຫຼືວ່າມີຂີ້ຝຸ່ນຂີ້ເຫຍື້ອຕົກຄ້າງເນາະ ເນາະ. ໂດຍ ເປັນຈັກກ້ອນນີ້ບັກຫາ? ວ່າສອງ ສອງກ້ອນ. ແຕ່ດົນແລ້ວບໍ່ໄດ້ກວດ ແຕ່ດຽວນີ້. ແຕ່ວ່ານັ່ງດົນມັນກໍເຈັບຢູ່. ໂດຍ. ເຮັດບໍ່ໄດ້ເຮັດຫຍັງເລີຍ ໄດ້ເຝົ້າງານ ວ່າອອກແຕ່ໂຮງງານນ້ຳດື່ມ ເຝົ້າງານ. ໂດຍ ອອກຈາກໂຮງງານນ້ຳດື່ມ. ຈັນເພິ່ນໄປກວດ ກ່ອນເພິ່ນມ່ວງ. ກວດອັນດຽວກັນເລີຍ. ໂດຍ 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 ຢູ່ບ້ານອັນວ່າໂພນມ່ວງ. ແມ່ນ. ໂດຍ ໝ່ອງສາວຈັນໄປກວດນີ້ແຫຼະເນາະຫຼານເນາະ. ໂດຍ ເປັນໝາກໄຂ່ຫຼັງກໍລຳຍາກເດ້ພີ່ນ້ອງເອີຍ ເຮົາບໍ່ຮັກສານີ້ແຮງຄັກ ອັນນີ້ໝາກໄຂ່ຫຼັງນີ້ ບໍ່ຮັກສາແຮງອັນຕະລາຍ. ແຕ່ບໍ່ໄດ້ກິນຫືດກິນຢາ ບໍ່ໄດ້ກິນຫວານກິນຫຍັງບໍ່ລະ? ກິນຢູ່ຕອນນັ້ນ. ແຕ່ເຮົາບໍ່ໄດ້ເຮັດຫຍັງເລີຍ ເຂົາໃຫ້ຢູ່ແຕ່ເຮືອນເລີຍ. ບໍ່ໃຫ້ຍົກ. ສົມມຸດວ່າໄປເສຍຫຍ້າເສຍຕອງນີ້ກໍເຈັບບໍ່ສຸກີ? ເຈັບ ຄັນນັ່ງດົນມັນກໍເຈັບ. ໂອ້ຍ ຂອງມີກໍບໍ່ໄດ້ເປີດເນັດຊ້ຳພີ່ນ້ອງເອີຍ ຝົນຕົກຟ້າຮ້ອງນີ້ ປິດຢູ່ ປິດແລ້ວ ສົງໄສຍັງປິດແລ້ວ ປິດເນັດແລ້ວ. ນ້ອງເພິ່ນບໍ່ໄດ້ເປີດເນັດ ເພິ່ນຊິໂທບອກວ່າມາຮອດແລ້ວຫັ້ນນະ. ຢາກເມືອແລ້ວບໍ່ເຮືອນ ຢາກເມືອຍັງ? ຮະ? ຄັນວ່າໄດ້ສັບດິນກໍຍັງ. ບໍ່ໄດ້ສັບດິນຍັງ. ໂທລະສັບຕາຍ. ແມ່ນ. ເຈົ້າໄປປ່ຽນຕອນນັ້ນ ເຈົ້າໄປປ່ຽນຕອນນັ້ນເທົ່າໃດລາຄາ? 900,000. 900,000 ກໍຂະມັງຄືກັນແລ້ວພີ່ນ້ອງເອີຍ. ລຸງບັດມີເງິນອັນວ່າ 3,000 ບາດ ແມ່ນ້ອງນີເນ່ເພິ່ນເອົາໃຫ້ລຸງ 3,000 ບາດ ແບ່ງນ້ອງ 1,000 ແຕ່ຂ້ອຍຖືໄວ້ 2,000 ວ່າ ເອົາຫຼ້າເອີຍວ່າ ພໍໄດ້ອັນວ່າກັນຍ່າງຫຼິ້ນສົງການ ເຕະອັນໄຂ່ລູກເຂົາເຈົ້າຂວ້ຳ ຢ້ານເຂົາເຈົ້າໄໝ ພໍໄດ້ຈ່າຍໃຫ້ເຂົາເຈົ້າ. ເອີຍເນາະ ພໍ່ສຸກີ ຖາມອີ່ຫຼີ ແບບບໍ່ຕ້ອງ ບໍ່ຕົວະໄດ້ ແບບມ່ວນຢູ່ບໍ່? ບ້ານມ່ວນຢູ່ບໍ່? ມ່ວນ. ມ່ວນບໍ່? ບ້ານມ່ວນ ມ່ວນບໍ່? ບ້ານລຸງນະ ບ້ານອ້າຍ ນີ້ມ່ວນ. ຄືນນີ້ມ່ວນບໍ່? ແມ່ນ. ມື້ຄືນນີ້ລຸງບໍ່ໄດ້ໄປພີ່ນ້ອງເອີຍ ເພິ່ນກິນລ້ຽງຢູ່ເຮືອນເບົາລີ ແຕ່ວ່າລຸງບໍ່ໄດ້ໄປມື້ຄືນນີ້ ເພາະວ່າເມື່ອຍແຮງ ອາການແບບມັນອັນນີ້ບໍ່ໄດ້ລະ ມັນແບບວ່າມັນລຸກບໍ່ໄດ້ ວ່າງ່າຍໆຊະ ແບບມັນລອຍແຮງມື້ຄືນນີ້ ເຂົ້າກໍບໍ່ໄດ້ກິນ ໃຫ້ແມ່ນ້ອງນີເນ່ເພິ່ນ ນ້ອງໄປນຳເອື້ອຍ ແລ້ວກໍ ແມ່ນ້ອງນີເນ່ເພິ່ນໄປອັນວ່າຜູກຄໍຕໍ່ແຂນລົດໃໝ່ເບົາລີ ເພິ່ນສະຫຼອງລົດໃໝ່ ກັບນ້ອງຈຸກີໄປນຳເອື້ອຍເພິ່ນ ແລ້ວກໍໄປກັບສາວປາຍ ພີ່ນ້ອງເອີຍ ເພິ່ນໄປນີ້. ງາມບໍ່ສາວປາຍ ງາມບໍ່ ຖືກໃຈຢູ່ບໍ່? ງາມ ງາມ. ສະເປັກບໍ່ ສະເປັກບໍ່? ສະເປັກຢູ່ບໍ່? ສະເປັກ. ສະເປັກເນາະ. ລົມກັນຮອດຂັ້ນຕອນໃດເດ້ ແບບຂໍກັນເປັນຜູ້ບ່າວຜູ້ສາວຫຍັງ ຫຼືວ່າກຳລັງຄຸຍຢູ່? ຄຸຍແລ້ວສັບຕາຍ. ໂທລະສັບຕາຍຊ້ຳ ໂທລະສັບກະກີດຂວາງ. ຄຸຍໄດ້ມື້ດຽວວ່າສັບຕາຍ. ນ້ອງເພິ່ນຮູ້ຢູ່ບໍ່ວ່າໂທລະສັບຕາຍ? ຮູ້. ລາວຮູ້ຢູ່ວ່າໂທລະສັບຕາຍເນາະ. ບອກລາວແລ້ວບໍ່ວ່າຊິມາມື້? ບອກແຕ່ຄືນນີ້. ອໍ ບອກແຕ່ມື້ຄືນນີ້. ບອກວ່າຊິຂຶ້ນເຊໂປນເນາະ. ໂດຍ. ຄືບໍ່ຊວນເຂົາເຈົ້າມາຫຼິ້ນຢູ່ພີ້ລະ? ບໍ່ມີເງິນ. ຮະ? ບໍ່ມີເງິນກໍເລີຍບໍ່ກ້າຊວນເຂົາເຈົ້າມາ. ໂດຍ ໂດຍ ບໍ່ມີເງິນກໍເລີຍບໍ່ກ້າແລ້ວເນາະ. ໂດຍ. ເອົາຕົວເອງຍັງບໍ່ລອດ. ເອົາຕົວເອງຍັງບໍ່ລອດຢູ່ວ່າຊັ້ນວ່າ. ບໍ່ກ້າຊວນໃຜມາເລີຍເນາະ. ເອົາຕົວເອງບໍ່ລອດເນາະ. ມື້ນີ້ກໍວ່າຊິໄປຕູດໝູ ກໍບໍ່ໄດ້ໄປນຳ. ເມືອຮອດວ່າຊິໄປຫາຕູດເຂົາ. ໂດຍ ພີ່ນ້ອງເອີຍ ເຮັດຈັ່ງໃດມັນບໍ່ມີ ທາງອັນວ່າລຸງກໍບໍ່ມີພີ່ນ້ອງເນາະ. ມີແຕ່ຂໍກອງມີແຫຼະ ກອງມີ. ໂດຍ ໂອ້ເນາະ ສົງການໃນປີນີ້ພີ່ນ້ອງ ປາໂທ້ ຖືວ່າງຽບເຫງົາອີ່ຫຼີເນາະພີ່ນ້ອງເອີຍ ສົງການປີນີ້. ເພາະວ່າຫຍັງພີ່ນ້ອງເນາະ ເງິນຂາດກະເປົາ ມັນກໍເລີຍງຽບເຫງົາແດ່ໜ້ອຍໜຶ່ງພີ່ນ້ອງເອີຍ. ເຮັດຈັ່ງໃດມັນບໍ່ມີເນາະ ຈຸກີ້ເນາະ. ຄືເຮັດງານຢູ່ໂຮງງານກະໄດ້ເດືອນໜຶ່ງ 2-3 ລ້ານບາດ ແຕ່ວ່າສອງຄົນເນາະ ສອງຄົນ ຄົນລະລ້ານຫ້າພີ່ນ້ອງເອີຍ ຄົນລະລ້ານຫ້າອີ່ຫຍັງ ເຕີມນ້ຳມັນໄປແຕ່ລະມື້ໄປກັບ ໄປກັບ ໄປຊື້ກະເບິດໄດ້ ນ້ຳມັນລິດ ສະບູຊິອາບນ້ຳກໍຍັງບໍ່ມີ ເພິ່ນບໍ່ຈ່າຍ. ສະບູເພິ່ນ ສະບູຊິອາບນ້ຳກໍຍັງບໍ່ມີ ເພິ່ນວ່າເພິ່ນບໍ່ຈ່າຍ. ໂດຍ ໂດຍ ເອົາ ດຽວລຸງຂຶ້ນໄປເບິ່ງໄດ້ກໍໄດ້ລະເດີ. ໂດຍ ໂດຍ ພີ່ນ້ອງເອີຍ ອັນວ່າມາຮອດຮຽບຮ້ອຍແລ້ວ ໂທຫາທາງກອງມີເພິ່ນບໍ່ຮັບໂທລະສັບ ເພິ່ນບໍ່ໄດ້ເປີດເນັດວ່າຊັ້ນວ່າ. ເອົ້າ ຍັງບໍ່ໄດ້ເຫັນໜ້າລູກໜ້າຫຼານນະ ຕັ້ງແຕ່ເພິ່ນຄອດຍັງບໍ່ທັນເຫັນຈັກເທື່ອ ພີ່ນ້ອງເອີຍ ລຸງກໍໄດ້. ໂອ້ ເຮືອນລາວຄັກອີ່ຫຼີ ແບບວ່າອ່ອງຕ່ອງຢູ່ເນາະ. ໂອ້ຍ ໝໍ້ແລ້ວ ສົງການແລ້ວ. ໂອ້ຍ ໂອ້ຍ ຕັ້ງແຕ່ຄອດລຸງຍັງບໍ່ໄດ້ມາຢ້ຽມຈັກເທື່ອເລີຍເດ້ນີ້ນະ. ເນາະ ມີສະມາຊິກຄົນທີສີ່ ພີ່ນ້ອງເອີຍ ເຮືອນຫຼັງນີ້ເນາະ. ຕອນແລກເພິ່ນຢູ່ກັນສາມຄົນ ມີນ້ອງອາຈຽງ ແລ້ວກໍນ້ອງອັນວ່າຮັງ ພາລັກ ແລ້ວກໍຜູ້ນີ້ອີກ ຜູ້ສາວຫຼືວ່າຜູ້ຊາຍຜູ້ນີ້ເຮີ້ຍ? ຜູ້ສາວບໍ? ໂອ້ ຜູ້ສາວເນາະ. ທ້ອງແຕ່ຕອນໃດນາງ? ເອົາ ສະບາຍດີເດີນ້ອງເດີ. ສະບາຍດີ. ທ້ອງຕອນໃດຄືຄອດໄວແທ້ບໍ? ບໍ່ຈື່. ບໍ່ຈື່. ປ້າ ຕອນມາຄືວ່າພາລັກຍັງນ້ອຍໆໜຶ່ງ ພີ່ນ້ອງເອີຍ. ໂອ້ ຢ່າລືມປິດປະຕູ ດຽວຫຼານ ອັນນີ້ນ້ອງພໍແຮງແຫຼະເນາະ. ໂດຍ ໂດຍ ໂດຍ. ໃສພໍ່ເພິ່ນໄປໃສຊະນ້ອຍ? ໄປຫຼິ້ນປີໃໝ່. ພໍ່ໄປຫຼິ້ນປີໃໝ່. ໂດຍ. ພໍ່ໄປຫຼິ້ນປີໃໝ່. ໂດຍ ໂດຍ. ເອົາມາພີ້ລູກຫຼານ ມາ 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 ມາແລ້ວ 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 ມາພີ້ເດີ. ອາຈະເອ ໄປແລ້ວ ໄປຫານ້ອງດູ ໄປຫານ້ອງດູຫາ. ໄດ້ຈັກເດືອນແລ້ວລະ? ຮອດເດືອນຍັງ? ຍັງ. ຍັງ. ຢູ່ໄຟອອກແລ້ວ ຢູ່ກຳ. ອອກແລ້ວ ຫາກອອກ. ຈັກມື້? ຫາກອອກມື້ນີ້. ອອກມື້ນີ້ເລີຍ. ໂດຍ. ຜູກແຂນຍັງ? ຜູກແຂນຍັງ? ຍັງ. ຍັງ. ມື້ໃດຜູກແຂນ? ຈັກ ເຮົາຍັງບໍ່ໄດ້ຖາມຊື່. ຍັງບໍ່ໄດ້ຖາມປູ່ຍ່າຊ້ຳບໍ? ພໍ່ກັບແມ່ເຈົ້າມາແລ້ວ ເພິ່ນເມືອແລ້ວບໍ? ເມືອແລ້ວ. ເມືອແຕ່ເຫິງແລ້ວບໍນາງ? ແຕ່ເຫິງ. ໂອ້ ໂດຍ ໂດຍ ໂດຍ. ພໍ່ເພິ່ນໄປຫຼິ້ນປີໃໝ່. ໂດຍ. ຫາຈະໄປມື້ນີ້ບໍ? ຫາກໍໄປມື້ນີ້. ເພິ່ນໄປທາງໃດ? ໄປຈັກເລື່ອງທາງໃດລະໄປ. ບໍ່ຮູ້ວ່າໄປທາງໃດ. ໂດຍ. ແຕ່ເພິ່ນຄອບວ່າໄປຫຼິ້ນບຸນປີໃໝ່ກ່ອນເດີວ່າຕິ. ໂດຍ. ໄຫ້ຢູ່ບໍ່ເຮີ້ຍ? ໄຫ້ຢູ່. ໂອ້ຍ ຍິ້ມເປີຍໆຢູ່ພີ່ນ້ອງເອີຍ. ໄຫ້ເກັ່ງຢູ່ບໍ່? ໄຫ້ເປັນ. ໄຫ້ເປັນບໍ່? ໂດຍ. ສາວໝໍລຳເດ້ນີ້ເນາະ ເພິ່ນນະ. ໂດຍ. ລຸງມາກໍບໍ່ໄດ້ຊື້ຂະໜົມມາຕ້ອນຊ້ຳເອີ. ໂດຍ ໂດຍ. ບັກຫຼ້າໃສ່ຢູ່ ບັກຫຼ້າໃສ່ຢູ່ ໃສ່ຢູ່ລູກ ເຈົ້າໃສ່ເບິ່ງດູຫາ. ມື້ໃດຜູກແຂນຂ່າວເດີ ຊິວ່າຜູກແຂນຫຼານ ຜູກແຂນຢູ່ແລ້ວຫວາ? ຜູກຢູ່ເນາະ. ບ້ານເຈົ້າກໍຜູກຢູ່ບໍ່? ຜູກເດ້ເນາະ. ແຕ່ເກົ່າຄືເພິ່ນຄືຜູກ ມື້ກັບອອກໄຟພໍ່ແມ່ໄດ້ບໍ່? ຜູກຕາມຫຼັງກໍໄດ້ເນາະ. ໂຕ ພີ່ນ້ອງເອີຍ ຫາແຕ່ມາຢ້ຽມເພິ່ນ. ແຂງແຮງຢູ່ແລ້ວຫວາເຮີ້ຍ? ສັກຢາໃຫ້ເພິ່ນຢູ່ບໍ່? ໄດ້ສັກຢູ່ບໍ່ລະ? ສັກຢາແຕ່ຕອນເຮົາຄອດ ຍັງບໍ່ໄດ້ສັກ. ບໍ່ ຕອນທີ່ເຈົ້າຄອດມານັ້ນ ເຈົ້າພານ້ອງໄປສັກຢາຢູ່ບໍ່? ເອົ້າ ບໍ່ໄດ້ສັກກັນໂລກກັນໄພໄວ້ບໍ່ຊັ້ນ? ທ່ານໝໍສັກຢູ່ໂຮງໝໍ. ທ່ານໝໍສັກຢູ່ໂຮງໝໍບໍ່? ໂດຍ. ເກີດຢູ່ໂຮງໝໍ ຫຼືເກີດຢູ່ເຮືອນ? ເກີດຢູ່ໂຮງໝໍ. ເກີດຢູ່ໂຮງໝໍ. ອໍ ເພິ່ນສັກໄວ້ແລ້ວລະ. ແລ້ວເພິ່ນນັດໄປສັກຕອນໃດອີກບາດນີ້? ຈັກລະຫາ. ເອົາ ເຈົ້າບໍ່ໄດ້ເບິ່ງບໍ່ສະ ໃບເພິ່ນນັດ? ຕ້ອງເບິ່ງແດ່ນາງ ໃບເພິ່ນນັດວ່າຮອດເດືອນໃດແລ້ວ ນ້ອງຕ້ອງໄປສັກຢາອີກ. ສັກກັນໂລກໄວ້ ກັນໂລກກັນໄພໄວ້. ຢ້ານວ່ານ້ອງເພິ່ນເປັນໂລກໝາກແດງ ໂລກນັ້ນໂລກນີ້ ພີ່ນ້ອງ ໂລກຫຍັງ ອີສຸກອີໃສ. ສະໄໝນີ້ເຮົາຕ້ອງສັກຢາໄວ້ ມັນນັ້ນຈັ່ງບໍ່ເປັນໂລກຝີຊີ້ນະ. ເຮົາຕ້ອງເບິ່ງໃບທີ່ໝໍໃຫ້ຫັ້ນເດ້. ເພິ່ນຕ້ອງນັດເຮົາວ່າເດືອນໃດເດືອນໃດໄປ ເຮົາກໍຕ້ອງໄປສັກ. ເວລາໃຫຍ່ມານີ້ເຂົາຈັ່ງບໍ່ເຈັບຫັ້ນເຈັບນີ້ ບໍ່ເປັນນັ້ນເປັນນີ້. ເອີຍ ພາລັກ ມາພີ້ ມາພີ້ ມາເດີ ລຸງຊິເອົາເງິນໃຫ້ຊື້ຂະໜົມນີ້. ເອົາບໍ່ນີ້? ເອົາບໍ່ນີ້? ເອົາກໍມາເດີ ມາພີ້. ໂອ້ ພີ່ນ້ອງ ມາແລ້ວ ພີ່ນ້ອງເອີຍ ພຸ້ນ ພຸ້ນ ເອົາ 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 ມາແລ້ວ. ເອົາ ເອົາ ຫັງ ໂຕ ເອົາໃຫ້ດູລະ ໂຕ ດຽວ ເອົາໃຫ້ດູ ເອົາໃຫ້ດູ ເອົາພີ້ ເອົາ ເອົາ ພີ່ນ້ອງເອີຍ ພຸ້ນນະ. ໂອ້ ຮູ້ຈັກເງິນແຕ່ນ້ອຍແທ້ນີ້. ໂອ້ຍ ດີໃຈ ດີໃຈ. ຂອບໃຈກ່ອນ ຂອບໃຈກ່ອນ. ຍິ້ມເປີຍໆ ພີ່ນ້ອງເອີຍເນາະ. ເອົາ ມີແຕ່ວ່າສະບາຍດີປີໃໝ່ ໂດຍເນາະ ສຸຂະພາບແຂງແຮງ ໃຫຍ່ໄວໆ ຊະເປັນຕາຊັງ ພີ່ນ້ອງເອີຍ. ໂອ້ ເຮັດຍິ້ມເປີຍໆຢູ່ພຸ້ນໜ້ອຍກໍໄດ້ ເພິ່ນຊິສີກໃຫ້ເກັບໄວ້ໂລດ. ໂດຍ ໄປຊື້ຂະໜົມໃຫ້ຫຼານ. ໂອເຄເດີຊະນ້ອງເດີ ມີແຕ່ວ່າລຸງ ໂອ້ ອູ້ໄຫ້ບໍ່ນະ? ໂດຍ ເອົາ ໂອເຄຊະນາງ ສະບາຍດີເດີນ້ອງເດີ. ມື້ໃດ ໂດຍ ໂດຍ ຢູ່ດີມີແຮງ ຂໍໃຫ້ອາຍຸໝັ້ນຂວັນຍືນເດີ. ໂດຍ ສຸຂະພາບຮ່າງກາຍແຂງແຮງເດີ ໄປທາງໃດມາທາງໃດ ມີແຕ່ຄວາມສຸກຄວາມຈົ່ງຈະເລີນເດີ. ໂດຍ ສາທຸ ຄືກັນເດີນ້ອງເອີຍ. ປີໃໝ່ເນາະ ບໍ່ມີຫຍັງມາຝາກມາຕ້ອນ ພີ່ນ້ອງເອີຍ ລຸງກໍຟ້າວຂຶ້ນມາ. ໂອເຄລະ ມີແຕ່ວ່າ ເອົາໄມ້ມາໃຫ້ພໍ່ລຸງແດ່ມາ. ໄປເລີຍໆ ລູກເດີ ພາລັກ ລຸງໄປເລີຍເດີ. ໃສ ໂອ້ຍເນາະ 20,000 ກີບໜຶ່ງດອກ ພີ່ນ້ອງເອີຍ ເນາະ ພາລັກເນາະ. ໄປແລ້ວ ໄປແລ້ວ ພີ່ນ້ອງເອີຍ. ທາງລຸງກໍຍັງບໍ່ໄດ້ຖືກຜູ້ໃດປະແປ້ງສ່ຳໃດມື້ນີ້ນະ. ຫຼາຍມື້ແລ້ວເດ້ ມື້ວານນີ້ກໍມີແຕ່ບ່າວໂທນ ອັນ ນ້ອງຊາຍແມ່ນ້ອງເຊີ ປະແປ້ງໃຫ້ຫົດນ້ຳມື້ວານນີ້ ພີ່ນ້ອງເອີຍເນາະ. ເອົາ ສຳລັບຄລິບນີ້ຂອບບຸນຂອບຄຸນຫຼາຍໆ ພີ່ນ້ອງ ຢູ່ດີມີແຮງ ຢ່າເຈັບຢ່າຈົນ ລ່ຳໆລວຍໆ ສຸຂະພາບອະນາໄມແຂງແຮງເດີພີ່ນ້ອງເດີ. ໄປແລ້ວພີ່ນ້ອງເນາະ ບາຍບາຍ ສະບາຍດີພີ່ນ້ອງເບິດສູ່ຄູ່ສູ່ຄົນ ພີ່ນ້ອງເອີຍ.